ກ່ອນອື່ນ ຂ້ອຍກໍຂອບຄຸນຂອບໃຈພີ່ນ້ອງຊາວລາວທຸກທ່ານເດີ້ ທີ່ອອກມາພູດເລື່ອງເຂົ້າໜຽວມະມ່ວງ. ບາງຄົນກໍເຫັນດ້ວຍວ່າເຂົ້າໜຽວມະມ່ວງເອົາມາຈາກເມືອງໄທ, ບາງຄົນກໍບອກວ່າເຂົ້າໜຽວມະມ່ວງສູດນີ້ເອົາທຳມາຈາກເມືອງລາວ. ຕ່າງຄົນຕ່າງຄວາມຄິດໄມ່ເຫັນກັນ. ແຕ່ສ່ວນຕົວຂອງຂ້ອຍນີ້ ຂ້ອຍເປັນຄົນໄທ ແຕ່ຂ້ອຍອາໄສຢູ່ຈັງຫວັດສະກົນນະຄອນ ເຕີບໂຕມາທີ່ນັ້ນ, ແຕ່ພໍ່ຂ້ອຍເປັນຄົນນະຄອນພະນົມ. ພໍ່ຂອງຂ້ອຍນີ້ສ່ວນມາກຈະມາຈາກຝັ່ງລາວ. ຍັງໄງກໍຕາມ ແຊບເໝືອນເດີມຄ່ະ, ໄມ່ວ່າຈະສູດໄທ ຫຼືວ່າສູດລາວ, ແຕ່ສ່ວນຕົວນີ້ກິນສູດນີ້ຄ່ະ. ສູດໄທກໍນານໆກິນທີ, ແຕ່ສ່ວນຕົວຊອບແບບນີ້, ເຂົ້າໜຽວບ່າຍໂບກຈະຊອບແບບນີ້. ຂ້ອຍນັ້ນມັກອາຫານໄທ ເປັນກິນໄດ້ຢູ່, ແຕ່ຂ້ອຍຊອບອາຫານລາວ. ຂ້ອຍນີ້ ຄືພູດງ່າຍໆ ຄືອາຫານຂອງຂ້ອຍກິນປະຈຳທຸກວັນນີ້ນະ ຂ້ອຍຈະເອົາສູດຂອງພີ່ນ້ອງຊາວລາວມາກິນ, ເພາະຂ້ອຍເຕີບໂຕມາແບບນັ້ນ. ຂ້ອຍຈະໄມ່ຄ່ອຍກິນອາຫານໄທ, ແຕ່ໄມ່ໃຊ່ວ່າໄມ່ຊອບ, ກິນໄດ້ເປັນບາງຄັ້ງ. ແຕ່ຄືເລືອດໃນ DNA ຫຼືອະໄລກໍຕາມ, ຖ້າໃຫ້ເລືອກລະຫວ່າງອາຫານໄທ ແລະ ອາຫານລາວນີ້, ສ່ວນຕົວນີ້ຈະໄປກິນອາຫານລາວມາກກວ່າ. ອາຫານລາວແຊບນົວ, ຊຸບຜັກກະແຊບ, ເມາະມະເຂືອກະແຊບ. ຂ້ອຍນີ້ຊອບນະ, ຊອບໃນຕົວຂອງພີ່ນ້ອງຊາວລາວ. ຄົນທີ່ໄປອອກລາຍການແລ້ວເຂົາບອກວ່າ ໄປເຄລມວ່າ ເຂົ້າໜຽວມະມ່ວງນີ້ມາຈາກສູດລາວ ຫຼືອະໄລກໍຕາມ, ຖ້າເຂົາພູດໄປແລ້ວ ຄືຄວາມຄິດສ່ວນຕົວນີ້, ໃນຄວາມຄິດສ່ວນຕົວ ມັນຈະເປັນຂອງໃຄກໍແລ້ວແຕ່, ເຂົາພູດຈົບແລ້ວນີ້ ເຂົາໄດ້ຖ້ວຍທອງຄຳຫຼືເປົ່າ? ຖ້າພິທີກອນໄມ່ໄດ້ເອົາຖ້ວຍທອງຄຳ, ໄມ່ໄດ້ເອົາເງິນເອົາຄຳໃຫ້ເຂົາ ໃນການທີ່ເຂົາເຄລມມາ ອັນນີ້ເປັນຂອງຊາວລາວນະ, ເອົາເທີ ເອົາຖ້ວຍທອງໄປ ຈັ່ງຊີ້. ເຂົາໄມ່ໄດ້ນັ້ນ ໄມ່ໄດ້ຂະໜາດນັ້ນ, ໃຫ້ເຂົາພູດໄປ, ແຕ່ມັນກໍແຊບເໝືອນເດີມ. ຂ້ອຍນີ້ຂອບໃຈພີ່ນ້ອງຊາວລາວຫຼາຍທ່ານຫຼາຍຄົນທີ່ອອກມາພູດວ່າ ເຂົ້າໜຽວມະມ່ວງສະໄຕນີ້ມາຈາກເມືອງໄທ. ບາງຄົນເຂົາກໍພູດໄປອີກແບບໜຶ່ງ, ແຕ່ພີ່ນ້ອງຊາວໄທນະ ກໍຢ່າໄປຟັງຄວາມຂ້າງດຽວ, ໃຫ້ຄິດໂຕໆກັນແລ້ວ, ຈະສູດໄຫນກໍຕາມ, ສູດໄທສູດລາວ ມັນກໍແຊບຄືເກົ່າຄ່ະ. ສຳລັບຂ້ອຍນີ້ ມັກໃນອາຫານລາວ, ມັກຄົນລາວ. ຂ້ອຍເປັນຄົນໄທ ແຕ່ຂ້ອຍມັກແບບນັ້ນ, ຂ້ອຍກໍມັກຄົນໄທພ້ອມ. ແຕ່ຂ້ອຍນີ້ມັກການສະໄຕແຕ່ງໂຕ, ມັກການສະໄຕເວົ້າ ແລະກໍສະໄຕການກິນ ແລະສະໄຕຄວາມເປັນຢູ່ນີ້. ຂ້ອຍຊິມັກຄົນລາວນະ, ຂ້ອຍມັກ. ແລ້ວຂ້ອຍກໍມັກຄວາມມີນ້ຳໃຈເອື້ອອາທອນຂອງພີ່ນ້ອງຊາວລາວ. ແລ້ວຂ້ອຍກໍມີ FC ຫຼາຍຂອງພີ່ນ້ອງຊາວລາວ ທີ່ສົ່ງແນວກິນມາໃຫ້ຂ້ອຍກິນ, ກັນລະຍານະມິດນະ, ສົ່ງແນວກິນມາໃຫ້ເຮົາກິນ. ເຮົາໄມ່ຮູ້ຈັກເຂົາ, ໄມ່ເຄີຍເຫັນເຂົາ, ແຕ່ເຂົາສົ່ງໜໍ່ໄມ້, ສົ່ງປາແດກບອງ, ສົ່ງເຫັດມາໃຫ້ເຮົາກິນນະ. ເຂົາໄມ່ຮູ້ຈັກເຮົາ, ແຕ່ກັນລະຍານະມິດອັນນີ້ນະ ມັນເປັນສິ່ງດີ. ຂ້ອຍນະຊອບນ້ຳໃຈຂອງພີ່ນ້ອງຊາວລາວ ສປປ ລາວນະ, ຂ້ອຍມັກ, ຂ້ອຍເທີດທູນເລີຍແຫຼະ. ຂ້ອຍນີ້ ແນວກິນນີ້ ຂ້ອຍຊິສັນຫາເອົາສູດຈາກພີ່ນ້ອງຊາວລາວມາທຳກິນໃນປັດຈຸບັນນີ້ນະ ມັນແຊບພີ່ນ້ອງ. ໄມ່ວ່າຈະເປັນຂອງໄທ, ໄມ່ວ່າຈະເປັນຂອງລາວ, ແຊບໃນຄົນລະສະໄຕ. ຢ່າໄປຜິດກັນເດີ້ພີ່ນ້ອງເດີ້. ຖ້າພີ່ນ້ອງຊາວລາວໄດ້ຍິນຄລິບວິດີໂອຂອງພີ່ນ້ອງຊາວໄທທີ່ພູດດຣາມາຫຼືອະໄລ, ຂ້ອຍກໍຂໍໂທດແທນພີ່ນ້ອງຊາວໄທຄົນນັ້ນດ້ວຍເນາະ. ຄົນເຮົານະ ຄວາມຄິດໄອເດຍໄມ່ເໝືອນກັນເນາະ, ແຕ່ຮັກກັນໄວ້ດີທີ່ສຸດພີ່ນ້ອງ. ໄທກັບລາວເປັນພີ່ນ້ອງກັນເດີ້, ຢ່າແຕກຫັກກັນເດີ້ພີ່ນ້ອງ. ເນາະ ຂ້ອຍລະມັກສະໄຕລາວເວົ້າເດ້ ມັນມີການສ້າງສັນດີເນາະ. ແນວຄິດຂອງລາວຫັ້ນນະ ກໍຄືລາວຫັ້ນນະເນາະ ຢາກໃຫ້ລາວຮັກແພງກັນ ລາວໄທ ພີ່ນ້ອງລາວໄທນະ ຮັກແພງກັນເນາະ ຢ່າສ້າງຄວາມແຕກແຍກ ໃນສະໄຕລາວເວົ້າເນາະ ກໍຄືມັນມີການສ້າງສັນວ່າຊັ້ນຊະ. ເວົ້າເລື່ອງການມັກອາຫານການກິນເນາະ ກໍຄືຄົນເຮົາມັນບໍ່ຄືກັນແມ່ນບໍ່? ບາງຄົນກໍມັກອາຫານໄທ ບາງຄົນກໍມັກອາຫານລາວ ແມ້ແຕ່ຄົນລາວນຳກັນແທ້ໆ ເຂົາກໍມັກອາຫານໄທ ບາງຄົນກໍເນາະ. ອັນນີ້ມັນຂຶ້ນຢູ່ກັບຄົນເຮົາມັກ ອັນນີ້ເນາະ ອາຫານການກິນເນາະ. ແຕ່ວ່າເວົ້າເລື່ອງທີ່ໄປທີ່ມາຂອງໝາກມ່ວງເຂົ້າໜຽວ ອັນນີ້ນະ ຕົ້ນກຳເນີດມັນມາຈາກໃສ ອັນນີ້ກໍເຮົາຍັງບໍ່ຮູ້ເນາະ ເຮົາຍັງຈຳແນກບໍ່ໄດ້ນີ້ ເຮົາຈະໄປເວົ້າໄປວ່າກັນເນາະ. ສິ່ງທີ່ເຮັດອອກມາດີທີ່ສຸດກໍຄືກິນແລ້ວມັນແຊບ ມັນໜ້າກິນຫັ້ນນະເນາະ ກໍເຮັດໄປເນາະ ຢ່າສ້າງຄວາມແຕກແຍກໃຫ້ກັນເນາະ. ດີແລ້ວ ສິ່ງທີ່ລາວເວົ້າມາໃນ ໂອ້ ມັນມີມະນຸດສຳພັນດີ ລາວເວົ້າເນາະ ສະໄຕລາວເວົ້ານະ ກໍຄືລາວບໍ່ຢາກໃຫ້ລາວໄທນະ ສ້າງຄວາມແຕກແຍກໃຫ້ກັນເນາະ. ກໍຄືລາວເວົ້າແບບກາງໆ ອັນນີ້ເນາະ ລາວມັກແນວໃດລາວກໍເວົ້າແນວນັ້ນເນາະ ກໍຄືລາວມັກກິນອາຫານຂອງລາວເນາະ ກໍຂຶ້ນກັບລາວອັນນີ້ເນາະ. ຄົນເຮົາມັນກໍມັກບໍ່ຄືກັນແມ່ນບໍ່? ບາງຄົນກໍມັກກິນແບບອາຫານໄທ ອາຫານລາວ ອັນໃດກໍໄດ້ໝົດ ບາງຄົນນະເນາະ ມັນບໍ່ຄືກັນ ອັນນີ້ນະ ກິນຫຍັງກໍໄດ້ວ່າຊັ້ນຊະເນາະ. ກໍຂຶ້ນຢູ່ກັບຄົນເຮົາອັນນີ້ເນາະ ເວົ້າເລື່ອງການອາຫານການກິນເນາະ ຂຶ້ນກັບຄົນເຮົາມັກກິນອັນນີ້ເນາະ ແມ່ນລະ. ເວົ້າເລື່ອງຄວາມຊອບຄວາມມັກ ແລ້ວກໍບໍ່ໄດ້ສ້າງຄວາມແຕກແຍກໃຫ້ໃຜເນາະ ມັກອັນໃດກໍກິນອັນນັ້ນເນາະ ຢ່າໄປເວົ້າໄປວ່າໃຫ້ກັນ. ເປັນບ້ານພີ່ເມືອງນ້ອງກັນລະດີແລ້ວ ມີຫຍັງກະແບ່ງປັນກັນກິນຊະ ວ່າຊັ້ນຊະເນາະ. ເລື່ອງຕົ້ນກຳເນີດນີ້ກະມັນແລ້ວແຕ່ອັນນີ້ນະ ມັນບໍ່ຮູ້ດອກຜູ້ໃດເຮັດຂຶ້ນມາກ່ອນກັບຜູ້ນັ້ນລະເນາະ ແຕ່ເຮົາບໍ່ຮູ້ດອກວ່າມັນກຳເນີດມາຈາກໃສ ໝາກມ່ວງນີ້ເນາະ ແລ້ວແຕ່ອັນນີ້ເນາະ ແລ້ວແຕ່ມຸມມອງຂອງຄົນຄິດອັນນີ້ເນາະ ເຮົາບໍ່ໄດ້ມີຄວາມຮູ້ໃນດ້ານນີ້ ແຕ່ວ່າຢ່າເອົາມາສ້າງຄວາມແຕກແຍກກັນລະພໍເນາະ ຕ່າງຄົນຕ່າງທຳມາຫາກິນວ່າຊັ້ນຊະເນາະ ມີຄວາມຮັກແພງກັນ ມີຫຍັງກໍແບ່ງກັນກິນວ່າຊັ້ນຊະ ເຖິງຊິວ່າເຮົາບໍ່ຮູ້ຈັກກັນ ແຕ່ວ່າຄວາມຮັກຄວາມແພງມັນສ້າງຫາກັນໄດ້ເນາະ ຢ່າສ້າງຄວາມແຕກແຍກ ຕ້ອງສ້າງຄວາມສຳພັນໃຫ້ກັນເນາະ ລະຫວ່າງສອງປະເທດເນາະ ເພາະວ່າພາສາການເວົ້າການວ່າມັນກະສາມາດເຂົ້າໃຈກັນໄດ້ງ່າຍ ໂດຍບໍ່ໄດ້ໄປຮ່ຳໄປຮຽນຫຍັງເນາະ ເຮົາຟັງກໍຮູ້ແລ້ວເນາະ ການເວົ້າຈາເນາະ ມັນຕ່າງແຕ່ຄຳສັບບາງຄຳຊື່ໆ ທີ່ຍັງບໍ່ເຂົ້າໃຈກັນຫັ້ນແຫຼະເນາະ ບາງຄຳມັນກະ ສ່ວນຫຼາຍມັນກະຄ້າຍຄືກັນໝົດຫັ້ນແຫຼະເນາະ ເວົ້າເລື່ອງສຳນຽງສຽງເວົ້າເນາະ ວັດທະນະທຳ ອາຫານການກິນວ່າຊັ້ນຊະ ມັນໃກ້ຄຽງກັນທີ່ສຸດແລ້ວ ສອງປະເທດນີ້ເນາະ ບໍ່ໄດ້ມີປະເທດໃດຄືເນາະ ສະນັ້ນລະ ສິ່ງທີ່ລາວເວົ້າມາ ເປັນກາງດີ ລາວບໍ່ແມ່ນວ່າບໍ່ຮັກປະເທດນັ້ນປະເທດນີ້ເນາະ ລາວກໍມັກນັ້ນແຫຼະ ລາວເວົ້າເລື່ອງອາຫານການກິນວ່າຊະ ຂຶ້ນກັບຄົນເຮົາມັກອັນນີ້ເນາະ ຢ່າໄປຕິໄປວ່າກັນ ຄົນເຮົາມັກແນວໃດກໍກິນແນວນັ້ນແຫຼະ ຍົກຕົວຢ່າງເຮົາຢູ່ອັນນ່າ ບ້ານເຮົາເນາະ ເຮົາເຄີຍກິນອາຫານແບບບ້ານເຮົາແມ່ນບໍ່ ຢູ່ໆກໍເອົາອາຫານບ້ານອື່ນມາໃຫ້ກິນ ທຳອິດມັນກໍບໍ່ຄັກປານໃດເນາະ ຖ້າກິນດົນໆໄປມັນລຶ້ງມັນແລ້ວ ມັນກໍຄວາມຊິນເຄີຍ ມັນກໍແຊບຄືກັນ ອັນໃດກໍຄືກັນຫັ້ນແຫຼະເນາະ ຄົນເຮົາເນາະ ມັນຢູ່ໃນຖິ່ນຕົວໃດ ເຄີຍກິນແບບໃດ ມັນກໍມັກແບບນັ້ນເນາະ ຕົ້ນກຳເນີດເຮົາເກີດຢູ່ໃສແມ່ນບໍ່ ອາຫານການກິນເຮົາເຄີຍກິນແນວໃດ ພໍ່ແມ່ເຮົາເຄີຍກິນແນວໃດ ແຕ່ນ້ອຍຈົນໃຫຍ່ມາ ເຮົາເຄີຍກິນແບບນີ້ແບບນີ້ ເຮົາກໍອາດຊິຮູ້ດີເນາະ ອັນໃດແຊບ ອັນໃດບໍ່ແຊບເນາະ ຢ່າໄປຕິກັນວ່າ ອາຫານນັ້ນບໍ່ອະລ່ອຍ ອັນນີ້ບໍ່ອະລ່ອຍເນາະ ອາຫານຕົວໃດກໍອະລ່ອຍ ແຊບຄືກັນໝົດຫັ້ນແຫຼະ ວ່າຊັ້ນຊະ ມັນຂຶ້ນກັບຄົນເຮົາເນາະ ລົດຊາດຂອງຄົນເຮົາມັນບໍ່ຄືກັນ ມັກເນາະ ຄວາມມັກຄວາມຮັກ ເວລາອາຫານການກິນ ວ່າຊັ້ນຊະ ຂໍແຕ່ຢ່າສ້າງຄວາມແຕກແຍກໃຫ້ກັນກໍພໍເນາະ ຖ້າມີສິນຄ້າຕົວໃດດີໆ ເອົາມາກິນແລ້ວແຊບກໍຊື້ເນາະ ກະຝາກທຸກຄົນເນາະ ຈະໄປເວົ້າໄປວ່າໃຫ້ກັນ ແລ້ວກະສິ່ງທີ່ລາວຂໍໂທດມານີ້ກະບໍ່ເປັນຫຍັງ ບໍ່ຂໍໂທດກໍໄດ້ເນາະ ມັນເປັນຄວາມເຂົ້າໃຈຜິດກັນຊື່ໆ ອັນນີ້ນະເນາະ ບໍ່ຕ້ອງຂໍໂທດຂໍໂທຍກັນດອກ ຮັກແພງກັນໄວ້ລະດີແລ້ວເນາະ. ກະຝາກທຸກຄົນສ່ຳນີ້ກ່ອນ ທຸກຄົນເອີຍ ມີຫຍັງກະຄອມເມັນມາເນາະ ມີຫຍັງກະລົມໆກັນໄປ ຖ້າຜູ້ໃດມີຄວາມຮູ້ແດ່ກະແບ່ງປັນກັນເນາະ ຢ່າໄປເວົ້າໄປວ່າໃຫ້ກັນ ສິ່ງທີ່ສຳຄັນທີ່ສຸດກໍຄືການສ້າງຄວາມສຳພັນຮັກແພງກັນ ມັນດີທີ່ສຸດແລ້ວເນາະ.